ሰላምትና ተብጽሓኩም፣ ትረየሞ ቅሩብ እንደጋኩም በርናምጅና ትታብዑ ለህሌኩም ሓይሳም መተቕብለ ቴሌቪዝዮን ኤርትርያ፣ እንዳትሌኮ ኣኽባር ቀድም ግልኩም፣ እሰልፌ ለዓባይ ኣርእሱም። ዝክረት 30 ሰነት ዐመልየት ፈንቅል እግል ትትዓየድ ቱ። አንበጣ መደረት እንዴ ሰብብ ክም ሐልፋ ተሐበረ። እብ ሙፈጅራት ለመስከነ ሻብ ሰዳይት ረክበ። እት ቡርኪና ፋሶ 36 ሰብ ደሓን እብ ረሃብ ትቀተለው። እት ቻይና እብ ቫይረስ ለሞተው አንፋር ስዕ በጽሐው። አሜሪካ ወፈረንሳ ክላፍ ትጃረተን ሐል ወድያ። ዝክረት 30 ሰነት ዐመልየት ፈንቅል፣ ፈንቅል እግል ዐማር እባ ትብል ስቅራት ምን ዮም 7 አስክ 9 ፌብራይር እግል ትትዓየድ ቱ። ርኢሰት ልጅነት ዐያድ አቅሊም ቅብለት በሐር ቀያሕ አሰይዳ ዜነብ ዑመር፣ እሊ ታሪካይ መዓያ ለአሳሱ ዒድ እግል ልግመል ለገብአ ምዳሊት ክም ተማ፣ ወለበራምጃት ብድራ ጅላብ፣ መካይን፣ ሞተር ሳይክል፣ ዐጀላት፣ አትሌቲክስ ለከምክም ጅግራ ርያደት፣ ዕፈ ዓዳት፣ ዳሳት መዓያ ወዒድ ረስሚ ክም ከምክም አብርሀት። አግደ ሸዋርዕ ክም ሰርጋ፣ ስካን ሰለስ እዳረት ደዋይሕ መዲነት ባጽዕ ሄነ፣ ዲብ ድዋራቶም ዳሳት እንደ አዳለው ጋሻሆም እግል ልትከበቶ ዱልያም ክም ሀለው፣ ሸዐብ ወእዳረት መዲነቶም እግል ለአገርሞ ኬዋ ነዳፈት ወዱ እት ሀለው፣ መአሰሳት ሃይበት ክዳማት እብ ዓመት ፈናድቅ ሄ ፍንቲት ጋሻ እግል ልትከበት ኩሉ ለለአትሐዜ ክምሰል አዳላ ሸርሐት። ቤጽሐት 30 ሰነ ዝክረት ዐመልየት ፈንቅል ክዳማት መዋሰላት ካፊ እግል ልርከቦ ልትከደም ክም ሀላ፣ መአሰሳት ሃይበት ክዳማት ሄ ጋሻህን እብ ዐውር ራትዕ እግል ልትሐደራ ወራታት መራቅበት እግል ልግባእ ክምቱ አሰይዳ ዜነብ አትአመረት። ጀብሀት ሸዕብየት ተሕሪር ኤርትርያ ምን ዮም 8 አስክ 10 ፌብራይር ሰነት 1970 እባ ወዴታ ፈንቅል ለሰሜታ ናይ በር ወበሐር ዐመልየት ዲብ ባጽዕ ወድዋራ ሻፍፍ ለዐላ እብ አላፍ ለልትዐለብ ዴሽ ደርግ እንደ ደውሸሸት መዲነት ባጽዕ እንደ ሐረረት መንገአት ሕርየት ክም ከስተት ልትፈቀድ። ዲብ ዮም 20 ወ21 የናይር ምን ራስ ታርማ አስክ አቦ ኪሎማ ዲብ በሀለ ድዋራት አቅሊም ግብለት በሐር ቀያሕ ለትረአ ምን አቶብያ ለተዐደ አንበጣ መደረት እንዴ ሰብብ ክም ሐልፋ ወኪል ኤሪና አትአመረ። ቀደም እለ ምን አቶብያ ለትበገሰ አንበጣ ዕጨይ ምን ዮም 12 አስክ 16 ኖቬምበር ዲብ አቅሊም ግብለት ሙዴርያት ጾሮና፣ ሰንዓፈ፣ ዐዲ ቀይሕ፣ ማይ ዓይኒ ወሰገነይቲ አንበጣ ባዶብ ሄኔ ምን ዮም 10 አስክ 22 ኖቬምበር ዲብ አቅሊም ቅብለት በሐር ቀያሕ ሙዴርያት ግንዳዕ፣ ባጽዕ ወፎሮ ክምሰል ትረአ ወእብ መዓወነት ሰብ ምህነት ሐርስ፣ እዳራት ሸዐብ ወአንፋር ቅዋት ድፋዕ ዲብ መደት ሐጫር ክምሰል በዳ ልትፈቀድ። ኤርትርያ ፈርሀት ወራር አንበጣ ዲባ ለበ መንጠቀት ሰበት ህሌት፣ ውዛረት ሐርስ ምን ፊራሮ ዳፍዖት ባጥረት ሰበት ኢኮን፣ ናይ ዮም ዓመት አውል እግል መትፋራይ አንበጣ ወብዕድ ባልዒን ውጡይ ሰበት ሀላ፣ ምስላ ምን አቶብያ ለትበገሳ እንደ ትወሰካ ክለ መዳፍዓት ክምሰል ጠልባ ልትአመር። ዲብ አቅሊም ቅብለት በሐር ቀያሕ እት ከረ እምሀሚሜ፣ ግራት፣ ጉልቡብ፣ ሽዕብ ወቂሮ ወፎሮ መራክዝ እንደ ተአሰሳ፣ ለናይ ዳፍዖት ፊራሮ ልሰርገል ክም ሀላ፣ ዐታብ እንደ ይፈርር እግል ልትራቀብ ክም ቀድር፣ ዘርእ፣ ቀተሪ ወርዝቅ ዕጨይማ ክምሰል ዳሕና ተአመረ። ኤርትሪን ስካን ሆለንዳ ሰነት 2006 ወድ 10 ሰነት ዲብ እንቱ እብ ምፈጅራት መስተዓምረት ክለ ዕንቱ ክለ እገሩ ወሐተ እዴሁ ለሐግላ ሻብ ሙልጌታ መልአከ ሰዳይት ግሩሽ ወአላት ወደው እግሉ። ለእት ሙዴርየት እምነ ሐይሌ ጓጓት ለትትበህል መንጠቀት ለነብር መዋጥን ለገብአት ሰዳይት 26,000 ናቅፋ፣ ዐረብየት ሐረከት በህለት ዊልቸር እታ ክምሰልሁመ ልባስ ለትከምክም ክምታ ወኪል ኤሪና ሐበረ። እግላ ሰዳይት ለአትመቃርሐ ሰይድ አማንኤል ይግዛው፣ ሐያት ፈን ወእጅትማዕየት ሻብ ሙልጌታ ለሸርሕ በርናመጅ እት ቴሌፍዝዮን ኤርትርያ ክም ዐፈው ለሰዳይት ክምሰል ነዘመው አፍሀመ። አሰናይ ኤርትሪ ገብአኮ ለቤላ ወድ 23 ሰነት ሻብ ሙልጌታ፣ እት ለትፈናታ ድወል ለነብሮ መዋጥኒን እብ ግሩሽ፣ ዐፍሽ ወመዕነውየት ክም ሰዱ ወዐዋዲ ኤርትርይን እቡ ሻንን ክምሰልቱ ሸርሐ። እትሊ ወክድ እሊ ህኒ ዲብ ካናዳ ለነብር አሰይድ ምሕረተአብ አብርሃ ለልትበህል መዋጥን እባ ለወደ እግሉ ሰዳይት እጃር ቤት ወሙነት እብ መርዓየት ሕቱ ዐባይ ዲብ መንደፈራ ዲብ ነብር ናይ ሙሲቀ ድራሰት ነስእ ክም ሀላመ እሙር ሀላ። ሻብ ሙልጌታ እት ደንጎባ ወርሕ ናይ ሰነት 2006 ምስል ሑሁ ምንኣሹ ወክልኦት ስናቱ እብ ንዋይ ክምሰል ትፈረረው፣ ልኩፍ ለጸንሐዩ ሙፈጅራት እብ እበን ሐቆ ለቀጥቀጠዩ እንደ ትፈንጀረ ዲቡ መደረት ክምሰል ሰበባቱ ልትፈቀድ። ስካን ባርዳዲማ ወአይሮሪን እዳረት ደዋይሕ ገደም ላሕዜን ክዳማት እጅትማዕየት ዲባ ረክቦ አታ አካን ክምሰል ትከምከመው ሙዲር ሙዴርየት ፎሮ አሰይድ ዑስማን ዓረፋ ሸርሐ። ሰይድ ዑስማን፣ አስክ 244 ዓኢላት ባዳዲማ ወአይሮማሌ ዲብ አካን ምግባይት እንደ ትከምከመው፣ መትነፈዐት አሳሲ ክዳመት እጅትማዕየት እግል ልግብኦ ልትከደም ክም ሀለ አፍሀመ። ሰይድ ዑስማን እንደ አትላ፣ ልጅነት እንደ ተአሰሰት እግል ዐማር ድዋር አባ ነስአታ መባደረት፣ ዕጨይ እግል ትሽተል ክም አንበተት አሸራ ወለተርፈ ደገጊት እሊ መዋዲት ስኒ እግል ልትለየ ትላካ። ስካን እግል ኤሪናታ ለህበው ረአይ፣ ዲብ ባርዳዲማ ሰበት ከምከመው፣ እትሊ ወክድ እሊ ክዳማት እጅትማዕየት እግል ልርከቦ እንቡታም ክምሰል ህለው ሄነ አከደው። እቶም እንደ አትለው ምን ከምከመው ምን ቅሩብ መድረሰት እንደ ትሸቄት እግሎም አጀኒቶም ለአደርሶ ማይ ጽሩይ እበ ወትሰቱ ክምሰል ህለው አትፋቀደው። ዲብ አቅሊም ቅብለት በሐር ቀያሕ ሙዴርየት ገልዓሎ እብ ነቃስ ነዳፈት ለልዓዲ ሕማማት ሐን መራቅበት እግል ልእተ ለአመመ ዲብ ወቀሎት ፈሀም ወፈዛዐት ወራታት መዕያ ለአሰሳ ነዳፈት ጅዋር ጅህድ ገብእ ሀለ። መስኡል ክዳማት ዓፍየት ዲባ ሙዴርየት ነርስ ወእም ወልድ መሐመድ አሕመድ ዲብ ሀበያ ሐብሬ፣ ክም ፍገሪት ለገብአ አትፋዝዖት ፈዓልየት መዕያ ለአሳሰ ነዳፈት ድዋር ዲብ ገልዓሎ፣ ማርሰ ፋጥመ፣ አሉሊ ወበዳ ሰኒ ክምሰል ሰርገለት አፍሀመ። ሙዲር ሙዴርየት ገልዓሎ አሰይድ መሕሙድ እብራሂም ዲብ አስመዐ ከሊመት፣ እሊ ሰርገል ፍገሪት መባደራት ወመዓወነት ስካን ወሰብ ሽርከት ክምቱ እንደ ሐበረ፣ ለብጽሕት ሀሌት ደረጀት እንደ ተሐፈዘት ዲበ ትወቀለት እግል ትትበጸሕ መሻረከት ኩሉ መዋጥን እግል ትዕቤ አትፋቀደ። ሓይሳም መተቅብለትና ሐቆ እላ መትዓደይት አኽባር ካርጅ። እት ቡርኪና ፋሶ እባ ለገብአ ህጁም እርሃብ ምን ልውሕዶ 36 ሰብ ደሓን ክምሰል ትቀተለው ሕኩመት ለዓድ ለአፍገረቱ ሸርሕ እንደ ዘክረያ ዔማታት አኽባር ሸርሐየ። እተ ዲብ ዮም 20 የናይር እት አቅሊም ሳንማንቴንጋ ለገብአ ህጁም፣ ለእርሃብይን ዲብ ዐዳገ ዕምር እንደ አተው ህጁም ክም ፋትሐው፣ እብ ሰበቡ ህዬ ብዝሓም ክምሰል ጃርሐው ወለዐዳጋ ክም አንደደዋ ብዕንቶም ለረአው ሸህደው። እባ ጀርየት ከሳር እንሳንየት አምዔላት ሐዘን ለዐለነ ርኢስ ሮች ማርክ ካቦሬ፣ ለዲብ ቅብለት ለዓድ ገብእ ለሀለ ህጁማት እግል ልጋብሆ መዓውነት ቅዋት አምን ወድፋዕ ክምሰል ተአትሐዜ ሐበረ። እት መንጠቀት ሳሕል ለልትሐረኮ እርሃብይን እግል ልትደውሸሾ፣ ድወል ለመንጠቀት ቅዋት ልብን ዐስከርየት ምን አሰሰያ ለአምጸያ ፍገሪት ላኪን ይህሌትኒ። ፈረንሳ ሐድ 5000 ዴሽ አጋር ወመካይን ድሩዓት አሜሪከ ሄኔ፣ ዲብ ኒጀር ምን ሀለው ክልኦት መዐስከራ ሰዳይት ጥያራት ዓይን ወድያ ምንመ ሀለያ፣ ሐረከት እርሃብይን ዲብ መንጠቀት ሳሕል ዝያድ ለገብአ ወክድ ዝያደት ክምሰል ህሌት ልትሐበር። ብዝሔላ ዲብ ቻይና ሱዱፍ እበ ሀለ ሐዲስ ጅንስ ቫይረስ ለሞተው አንፋር ዲብ ስዕ ክምሰል ትወቀላ፣ ብዝሔላ እበ ሕማም ለዘበጠው ዲብ መአሰሳት ዓፍየት ለህለው ሄኔ ዝያድ 400 ክምሰል በጽሐ፣ ሀይአት ዓፍየት ለዓድ ዮም 22 የናይር እተ አፍገረው ሸርሕ አትአመረው። እምበል እሊ፣ ምስል እበ ሕማም ለትጸበጠው ቅርብ ለቦም ዝያድ 2000 ነፈር ዲብ ሕጅዝ ዓፍየት ክም ህለው ለሀይአት ለሐብሮ። እሊ 2019 nCoV 5 ለትብል ስም ህዩብ ለሀላ፣ ምን አዳም ዲብ አዳም ለለዐደ ጅንስ ቫይረስ ኮሮና፣ እግል ሰልፍ ኢነት ዲብ 11 ሚልዮን ሸዐብ ለነብረ መዲነት ውሃን ዲብ በህሌት ዐዳገ ሐይዋናት በሐር ወከደን ክምሰል ትረአ ለትሀደግ። ለቫይረስ ናይ አተንፈሶት መሻክል ሐዝ ስዕለት ለከምክም አሻይር ለቡ ቱ። እበ ሕማም ምን ቻይና በራ ዲብ ታይላንድ ክልኦት፣ ግብለት ኮርያ ወጃፓን ህዬ ኦር ኦሮት ነፈር ክምሰል ጸበጠው እድንይት መነዘመት ዓፍየት አትአመረት። ጠቢዐት ለቫይረስ ወለሐማ ነፈር ለለአርእዩ አሻይር፣ አክል ሕድ ለዲብ ሰልፍ ሰነት 2000 ዲብ ብዙሕ ድዋራት ቃረት ኤስያ ሱዱፍ ለዐለ አርወሐት ዝያድ 774 ለአፍና ሳርስ ለመስል ክምቱ ምኤምረት ለመጃል ሸርሐው። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐልፍ።